ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እምብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አነ። ከአዜ እብ ዐበይ አርእሱ እግል አንብት። ውዛረት እዳረት አቃሊም ናይ ሰነት 2022 ወራታታ ጌመመት። እት አቅሊም ጋሽ በርካ ሽፍር ጠቢዐት እብ ርሒቡ እግል ልትሸቄ ዲቡ ክምቱ ትሸረሐ። ዲብ ደባይሕ በዳ እት እተይ ሐርስ አትሓያስ ክም ትረአ ትሸረሐ። እት ኔፓል፣ ሸዐብ ዲብ አትሳፈሮት ለአትከድም ጣይረት ከም ደውሸሸት ተሐበራ። ኤራን ዲብ ሱርያ ለገብእ ለሀላ መትአታታይ ካርጅ እግል አክትም ትላኬት። ብሪጣንያ ወሱክ ጸዋር አስክ ዩክሬን እግል ትንደእ ከምቱ ሐበረት። ተፋሲል አክባር። እት ሰነት 2022 እት አቃሊም ለአትሰርገላ በራምጅ ገማል እግል ለሔሳ ወቀይ መጃል ለለአጠፍሕ ከምቱ፣ ወዚር እዳረት አቃሊም አሰይድ ወልደንከኤል አብርሃ እት ዮም 13 ወ14 ጀንዋሪ እት ለገብአ ናይ ሖል ጌማም ሐበራ። ሕካም አቃሊም እት ለቀደመው ተቅሪር፣ እት ሰነት 2022 እብ ለዐለት ከረም ቅዝር ለአትሰርገለ ወራታት ሕፍዘት ማይ ወትርበት፣ ምስላ ቀደሜሃ ለዐለት ሰነት ዲብ ልትርኤ እተይ ሐርስ ለሔሳ ክም ዐላ፣ ቀረቦት ክዳማት እጅትማዕየት ፍንቱይ ዲብ ብሩር እግል አውስዖት ወአትሓየሶት ለልትሐመድ ወራታት ከም ትሰርገላ፣ ከምሰልሁመ እት ፍንጌ ደገጊት ለልትርኤ መፋሀመት እብ ዕሬ እግል አስከቦታ ለልትሐመድ አሽቃል ከም ገብአ ሸርሐው። እምበል እሊ፣ ዲብ ብናእ ዐማር ፍንቱይ ዲብ ሽቅየት ወአውስዖት መአሰሳት ተዕሊም ወአስነዮት አግቡይ፣ እብ መዓወነት ሕኩመት ወሸዐብ ወራታት ብዞሕ ከም ትሰርገላ፣ ዲብ መጃል መንገፎማ ዶር ሸዐብ ለልትሐመድ ክም ዐላ ለወድሐው ሕካም፣ እንዴ ለአስፍ መጽእ ለሀላ ሰሪት ዕጨይ ወአነድ እግል ክርዐት ለገብእ ጅህድ ወለ ልትነሰእ ምስዳራት እብ ለትወቀላ እግል ለአተላሌ ከምቱ ሐበረው። ዲብላ ትቀደመ ተቅሪር ሐቆላ ገብአ ህድግ፣ እት ሰነት 2023 አወለይት እንዴ፣ ዐፍወን፣ እት ሰነት 2023 አውለውየት እንዴ ተሀየበዮም ለልትሸቄ ዲቦም በራምጅ ገማል ወመጋብሀት ለከስስ ተውዴሕ ቀርባ። ዲብ ደንጎባ ወዚር ወልደንከኤል አብርሃ፣ ስታት ፋግር እግሎም ለሀላ በራምጅ ገማል እብ ለትደቀባ ንዛም እግል ልትሸቄ ዲቦም፣ ኩሉ ጅንስ ደራይብ ሕኩመት እብ ንዛም እግል ልትሐየብ ዶር ሕካም አቃሊም እግል ልዕቤ፣ እት ፍንጌ ደገጊት ለአጀረ ኢመፋሀመት ህዬ፣ ሸዐብ ክማ እንቡተ ለሀላ እብ ዕሬ ናይ ባልሖት መባደረቱ እግል ለአተላሌ አትፋዝዖት እግል ልግባእ አትፋቀዳ። ፈሬዕ ውዛረት ሐርስ አቅሊም ጋሽ በርካ፣ አዳለዮት ወመትነፈዖት ሽፍር ጠቢዐት እብ ርሒቡ እግል ልትሸቄ ዲቡ ከምቱ ሸርሐ። ተፋሲል እሊ ከበር ምን መንሱር ዑስማን ታብዑ። ፈሬዕ ውዛረት ሐርስ አቅሊም ጋሽ በርካ፣ እት ዮም 12 ወዮም 13 ጃንዋሪ ዲብ ባረንቶ እት ለወደዩ እጅትማዕ፣ አዳለዮት ወመትነፈዖት ሽፍር ጠቢዐት ወአብሳራት መዳፍዐት ባልዒን ወሕማማት እብ ርሒቡ እግል ልሸቄ እቡ ክምቱ ሸርሐ። መስኡሊን መካትብ ሐርስ ዲብ ምዴርያት እት ለሀበዉ ተውዴሕ፣ እብ አስዕር በሐር ወተረርፍ ዓሳ ለዳለ ሽፍር፣ እግል መፍርየት ሐምለ ወፍሬታት እብ ለሃ ክም ትወዘዐ፣ እተይ እግል ዓበዮት ህዬ ተእሂላት ክም ተሀየባ ወአትፋዘዖት ክም ገብአ ሐቆ ለሐበረው፣ ዛህረት ዐንበጣ ዕጨይ እብ መታብዐት ንዝም ናይ ሰብ ምህነት ሐርስ ወሸዐብ እት ሐን መራቀበት ክም አቴት አፍሀመው። መስኡሊን ውሕዳት እብ ጀህቶም፣ ዲብ 16 ምዴርየት ለሰርገላ ወቀይ ወመትቀዳሙ ሐቆ ለአሸረው፣ ወራታት መራቀበት እግል አደቀቦት፣ ምስል ለትከስሶም መሽተርከት ጀሃት ለገብእ በራምጅ ህድግ ወመትባዳል ሐብሬ ለተአትናይት ፍገሪት ትትረከብ ምኑ ሰበት ህሌት እግል ለአተላሌ፣ ዲብ እቅትሳድ ወዓፍየት መጅተማዕ ወድዋር መሻክል ለሰብብ ዔማቱ ወጽበጡ ለኢልትአመር፣ ዲብ መናፍዕት ሐርስ ለልውዕል አድውየት እግል ሸነኮት፣ ሸዐብ ወክሎም መሽተርከት ጀሃት እብ ሕበር እግል ልሽቀው ሊከ ቀደመው። ምዲር ዓም ፈረዕ ሐርስ ወትርበት አሰይድ አቡበከር ዑስማን፣ ሽፍር ጠቢዐት ዲብ ምዴርያት እብ ለትወቀላ እግል ልሸቄ እቡ ክምቱ ሐቆ ለሐበራ፣ ዐማር በጣጥስ ጥዑም፣ ዲብለ ርዙቅ ጽበጥ ማይ ለቡ ድዋራት ዲብ አውሰዖቱ እግል ልትከደም አትፋቀዳ። መሻርከት ዲብ ደንጎባ፣ ዐደድ ንዋይ እብ ዋድሕ እግል ልትአመር፣ መራቀበት እግል ትግበእ ዲቡ፣ ወዐለፍ ንዋይ ዲብ ደረጀት ሰኔት ምንመ ሀላ፣ ካፊ ዘርእ አልፋ-አልፋ እግል ልትዳሌ፣ ዲብ ዐማር ብቅል፣ ሐምለ ወፍሬታት ለረከዘ ተእሂላት እግል ልትሀየብ፣ መትመዳድ መቀየሲ ዝላም ህዬ ዲብ ኩለን ምዴርያት እግል ልግባእ ለልብል ወብዕድ አራእ ቀደመው። ነሐምደኪ መንሱር ዑስማን። ዲብ ብዕድ ከበር ሐቆ ንትዐዴ ህዬ፣ ዲብ ምዴርየት ገልዐሎ ሐረስቶት እዳረት ደዋይሕ በዳ እብለ ወደዉ ጅህድ፣ ዲብ እተይ ሐርስ ለልትሐመድ አትሓያስ ክም ትረአ ትሸርሐ። ዮም ዓመት እብላ ዘልመት መትመዳድ ሰኒ ለዐለ እግላ ዝላም፣ ዲብ 750 ሄክታር ለትዘረአ አካል፣ ምስላ ናይ ለሐልፈት ሰነት ዶል ልትርኤ ለሔሳ ክምቱ፣ ምዲርላ እዳረት ደዋዬሕ አሰይድ እድሪስ ጉንሱል ሐበረ። ሐረስቶት እብ ጀህቶም፣ 1650 ሄክታር ሽሎዕ ለሀላ አራዲ እግል ሐርስ ዱሉይ ዶል ገብእ፣ ለሔሳ እተይ እግል ልትረከብ ሰበት ቀድር፣ ሰዳይት ማሽነሪ እግል ትግባእ እግሎም ጠለብ ቀደመው። እት አቅሊም ምግብ መዓወነት ሽኡን ዓዳት ወመፈወድየት ዓዳት ወርያደት ኮንፈደራልየት ሸቃለ ኤሪትርያ ለአትነዘመ ናይ ሰለስ ወሬሕ ተእሂል ለአሻረከው 70 ፈናኒን እት ዮም 13 ጃንዋሪ ደሐረው። ለእብ ሰብ ተጅርበት ምህነት ለአትሀየባ ተእሂል፣ አምር ክታበት ፍልም፣ ራዕዮት ፍልም፣ ሐጪር ወረዪም ቅሰስ አምር ክቱብ፣ ብስር ክታበት ዲብ ታሪክ አማን ለአተንከባ ቅሰስ፣ ከምሰልሁመ መሰሎት ወመመስሊን ለአከምከማ ገብእ እት ሀላ፣ እብ ፍዕል ወነዘር ለተላቱ ለዐላ። ናይብ መስኡል ኮንፈደራልየት ሸቃለ ኤሪትርያ አሰይድ ክብረአብ ኪዳኔ እት ለአስመዐያ ከሊመት፣ ዶር መመስሊን ዲብ ዓበዮት ሕፍዘት ወመትወራራስ ርዙቅ ታሪክ ወዓዳት ሙጅተማዕ ኤሪትርያ ሐቆለ ሸርሐ፣ ለተእሂል እትሊ መጃል እሊ ፍገሪት ዐባይ ከም ለህለ እግሉ ለአቡቱ ደማን ሸርሐ። ምንላ ተእሂል ለሀበው ኬትባይ ወባሕስ ታሪክ አሰይድ አለምሰገድ ተስፋይ ህዬ፣ ፈናኒን እት ቀበት ሙጅተማዕ ለአነብር ደረሳይ ክምቱ ሐቆለ ሸርሐ፣ ለተእሂል ለነስአው እብ ወክድ ወክድ ለልትሀየቦም ተእሂል፣ ምን ኬንላ ዲብ ዐቦት ምህነቶም ዲብ አጅያል ለልትዐደ ወራታት ፈን እግል ልሽቀው ለአሰድዮም ክምቱ ሐቆለ ሸርሐ፣ እብ ፍዕል እግል ለአጠውሩ ትፋና። ወኪል መድሕረት ህዬ ለነስአው ተእሂል ዲብ አተላላይ ናይ ምህነት ሐያቶም ለአሰደ ክምቱ ደማነት ክም ቡ ወእብ ለትወቀላ ከም ሸቁ አከዳ። ዲብላ መናሰበት ለተእሂል ለነስአው ለረክበው አሽቃላት ምህነት ለለርኤ ዕፌ ቀደመው። ሓይሳም ምተቅብለትነ ሐቆለ ሐጫር መተዓደይት ሙሲቀት ህዬ እት አክባር ካርጅ ንተዓዴ። መርሐበ ብኩም እብ ድግማን። ናይ ክጡጥ ጀው ኔፓል ላታ ሸዐብ ዲብ አትሳፈሮት ለአትከድም ጣኢረት ዮም 15 ጀንዋሪ እንዴ ወድቀት ሰበት ደውሸሸት፣ 72 ሙሳፍሪና ኩሎም ከም ሞተው ተሐበራ። ለጣኢረት ዲብ ጀው ዲብ እንታ አስክ እላ ሰበቡ እባ ኢተአመራ ከም ወድቀት ሰብ መዝ ክጡጥ ጀው ኔፓል ሐበረው። እብላ ትራጂካይት ሓለት ሐዘና ለአሸርሐት ሕኩመት ኔፓል፣ ሰበብላ ብቆት እግል አምሮት ብሑስ ለአትወደ ለጅነት እቂምት ክም ህሌት ሐበረት። እላ ናይ አዜ ብቆት እት ሰነት 2000 ዲብላ ደውለት ሐቆለ ጀሬት አርወሐት 309 ነፈር ለአብዴት እላ ለትሸብህ ብቆት ለዐቤት ከሳር ለአጅሬት ጋብአት ህሌት። ዲብ ሱርያ ገብእ ለሀላ በራ ምን ቃኑን ላቱ መትአታታይ ካርጅ እግል ለአክትም ኤራን እት ዮም 14 ጀንዋሪ እብ ድግማን ሊካ ቀደመት። ኤራን እላ ሊካ እላ ለቀደመት ውዘራእ ቅድያት ካርጅ ክልኢተን ለደውለት ዲብ መዲነት ደመስኮ እትላ ወደዉ ህድግ ቱ። መትአታታይ ካርጅ ወአበረ ምን ቃኑን ላቱ ሐዝር እብ በይን ለአግዳ አስባብላ ዲብ ሱርያ ክልቅት ለህሌት ኢመስኩበት ክምቱ ለሸርሐት ኤራን፣ ለዛሂረት እግል ትትከራዕ ሙጅተማዕ እዲና ዶሩ እግል ለአግዴ ተሐሰበት። ኤራን እብ ተውሳክ ምልክየት ወእትሓድ ሱርያ እግል አድመኖት ክም ትሳዴ ዲብለ ህድግ ወድሐት። ምን ሰነት 2011 ዲብ ሱርያ ገብእ ለሀላ መተአታታይ ካርጅ እብላ አትለያ ኢመስኩበት ዝያድ ሰር ሚልዮን ነፈር ከም ትቀተለው ወሚልዮናት ብዕዳም ከም ትሸዕተረው ተቃሪር ለሐብሮ። እሊ ክእና ዲብ እንቱ፣ ሱርያ ወኢራን ዐላቀተን እብ ኩሉ ጀዋንባ እግል ለአተርዳ ለወድያሁ ወራታት ክም ለአደቅባሁ ዲብለ ህድግ ሐበረያ። ክልኢተን ለደውለት ዲብ አድመኖት አምን እብ ዓመት፣ ክርዓት እርሃብይን ህዬ እብ ፍንቱይ እግል ልትሳደያ ክምቱ ሕቡራት ህለያ። ሐርብ ዩክሬን ምንላ ኬልማ ለሀለያ ድወል ምውዳቅ ጸሓይ ላታ ብሪጣንያ፣ ጥዉራት ደባባት ለልትረከበ ዲቡ ወሱቅ ጽዋር ወተእሂል ለልሀይቦ ሰብ መቅደረት ዐስከርየት እስክ ዩክሬን እግል ትንደእ ከምቱ ሐበረት። እሊ እግል ልትለአክ ዱሉይ ለሀላ ጽዋር፣ ብሪጣንያ ቀደም እላ እስክላ ደውለት ምንላ ነደቱ ሰዳይት ዐስከርየት ለትፈንታ ከምቱ ልትሐበር ሀላ። ለስተት ዲብ መደት ሐጫር ዲብ ፍዕል ክም ልውዕል፣ ረኢስ ውዘራእ ብሪጣንያ ሪሺ ሱናክ ምስል ረኢስ ዩክሬን ቬለድሚር ዜለንስኪ እትላ ወደዩ ህድግ እብ ተለፎን ሐበራ። ሐርብ ዩክሬን እግል ለአስተብዴ ዶር ውቁል ለዐለ እግለን ድወል ምውዳቅ ጸሓይ፣ እስክ ዩክሬን ናይ ብልዮናት ዶላር አጽዋር ክም ነድአያ ለሸርሐው ተቃሪር፣ አሜሪካ ሌጣ ዐውል ሐድ 100 ቢልዮን ዶላር ከም ነድአት ለአፍህም። ለሐርብ ፍንቱይ አሜሪካ ናይ ጽዋር መክዘና እግል ተአስፌ ለሔሰት ፍርሰት ጋብአት ክም ህሌት ሰብ መቅደረት ዐስከርየት ለሐብሮ። ሀይሰ ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ውዛረት እዳረት አቃሊም ናይ ሰነት 2022 ወራታት አጌመመት። እተ አቅሊም ጋሽ በርካ ሽፍር ጠቢዐት እብ ርሒቡ እግል ልትሸቀ ዲቡ ከምቱ ትሸርሐ። ዲብ ደዋይሕ በዳ እት እተይ ሐርስ አትሓያስ ክም ትረአ ትሸርሐ። እት ኔፓል ሸዐብ ዲብ አትሳፈሮት ለአትከድም ጣይረት ክም ደውሸሸት ተሐበራ። ኤራን ዲብ ሱርያ ገብእ ለሀላ መተአታታይ ካርጅ እግል ለአክትም ትላኬት። ብሪጣንያ ወሱቅ ጽዋር አስክ ዩክሬን እግል ትንደእ ከምቱ ሐበረት። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ነው።